ଛୁଆମାନଙ୍କୁ ତ ଗିଫ୍ଟ ଦେବାର ମୋର ସକ୍ଷମ ନାଇଁ, ହେଲେ ମୋ ଦ୍ୱାରା ଯାହା ହେଇପାରବା କି ମୁଇଁ ଯାହା ଦେଇପାରବି, ମନେ ଯେତ୍କି ଅଛି ହେମାନଙ୍କୁ ଗିଫ୍ଟ ହେତ୍କି ଦେଇପାରବି। ତ ଏଥିରେ ଗୋଟେ ଜିନିଷଟା ଭରିଛି ମୋ ସକ୍ଷମର। ତ ଏଇଟା ହେମାନଙ୍କୁ ଦେଖେଇବି, ଆଉ ସେମାନେ ଏଇଟା ଫାଡ଼ବେ, ତାପରେ କାଣା ବାହାରବା ଯେ ଏଇଟା ଆପଣମାନଙ୍କୁ ଦେଖେଇବି। ତ ଚାଲୁନ୍। ଗିଫ୍ଟ ମାନେ ପ୍ୟାକିଂ କରବାର୍ ଲାଗି ବି ମନେ ପଇସା ନାଇନା, ତ ଏଇ ଜରିରେ ହିଁ ଗିଫ୍ଟ କରିଦଉଛି। ତ ଚାଲୁନ୍ ଯିମା। ଆଉ ମୁଇଁ ଗିଫ୍ଟ ବାହାରକୁ ଆଣି ପକେଇଛି ପ୍ୟାକିଂ କରିକି। ଛୁଆମାନଙ୍କ ଭିତରୁ ଇଏ ଖାଲି ଅଛି, ଆଉ କେହି ନାଇନା। ତ ଇଏ ଏଇକ୍ଷୁଣି ସମସ୍ତଙ୍କୁ ଡାକି ଆଣବା, ତାପରେ ଏଇ ଛୁଆମାନେ ଏଇ ଗିଫ୍ଟ ପ୍ୟାକିଂଟା ଯେନ୍ କରିଛି, ଏଇଟା ଖୋଲିକି ଦେଖିବେ, ଏଇଥିରେ କାଣା ଅଛି। ସେମାନେ ପୁରା ଦେଖିକି ପୁରା ସରପ୍ରାଇଜ ହେଇଯିବେ। ତ ଏଇଥିଲାଗି ତୋତେ ଡାକିଲି ଯେ ମୁଇଁ ତ ସବୁ ଛୁଆମାନଙ୍କ ଲାଗି ଆଜି ପୁରା ଗିଫ୍ଟ ଆଣିଛି, ହେଲା? ତ ହେମାନଙ୍କୁ ବି ଡାକି ଆଣ, ସମସ୍ତେ ଏକାଲେ ଫାଡ଼ିକି ଦେଖ ଆଉ ଭାଗ କରିକି ନେବ, ହେଲା? ତ ଦେଖିପାରୁଥିବେ, ଏଇ ତିନି ହିଁ ଆସିଛନ୍, ଆଉ ଅଧା ଛୁଆ ଆସି ନାଇଁ ପାରି। ତ ଏମାନେ ହିଁ ଏଇ ଗିଫ୍ଟଟା ଓପନ୍ କରବେ, ଏଥିରେ କାଣା ଅଛି କାଣା ନାଇଁ। ଏମାନେ ପୁରା ବହୁତ ଏକ୍ସାଇଟେଡ୍ ଅଛନ୍ ଯେ ଏଥିରେ କାଣା ଅଛି। ମୁଇଁ ତ ମାନେ ଭାବି ନାଇଥିଲି କେବେ ଏମାନଙ୍କୁ ଗିଫ୍ଟ ଦେବି ବୋଲିକି। ଭାବିଥିଲି ଯେବେ ଆଗକୁ ବଢ଼ିକି ଟିକେ ସକ୍ସେସ୍ ହେଇପାରିବି, ଯାଇକି ଏମାନଙ୍କୁ ଗିଫ୍ଟ ଦେବି, ମାନେ କହି ବି ଥିଲି, ପ୍ରମିସ୍ ବି କରିଥିଲି, ନାଇଁ ଛୁଆମାନେ? ତ ହେ ଟାଇମଟା ଆଜି ଆସିଯାଇଛି। ଗିଫ୍ଟ ଲାଗି କେତେ ହେଇଗଲୁଣି। ନାଇଁ, ନାଇଁ। ତ ଏଇଟା ମାନୁଛି ହାଲକା ଫୁଲକା ଜିନିଷ ଅଛି, ବାକି ହେଟା ବହୁତ, ଏମାନେ ଦେଖିକି ପୁରା ବହୁତ ଖୁସି ହେଇଯିବେ। ଏତେ ଭିତରେ ଅଛି ଯେ ଏମାନେ ପାଖେ ଭାବି ନାଇଥିବେ। ଏମାନେ ପୁରା ବହୁତ ଏକ୍ସାଇଟେଡ୍ ଅଛନ୍, ଦେଖୁନ୍, ପୁରା ବହୁତ ଖୁସି ଅଛନ୍। ଯୋଉ ଛୁଆମାନେ ନାଇଁ ଆସି, ସେମାନେ ବହୁତ ମନ ଦୁଃଖ କରବେ। ତ ସେମାନଙ୍କର ଲାଗି ନେକ୍ସଟ ଗୁଟେ ଗିଫ୍ଟ କରିକି ଦେମୁ ଆମେ। ଏ ଛୁଆମାନେ। କେତେ କଷ୍ଟରେ। ଏ ଧର। ଫାଇନାଲି ଗିଫ୍ଟ ପୁରା ବାହାରି ପଡ଼ିଲା ଏ ଭିତରୁ। ତ ଏଥିରୁ ଜାଣି ପାରୁଥିବେ ଯେ ମୁଇଁ ସକ୍ସେସ୍ ନିଏ ହୁଏ କି ମତେ କିଛି ନିଏ ମିଳେ, ବାକି ଯେବେ ମତେ ମିଳବା ଏମାନଙ୍କୁ ପୁରା ପକ୍କା ଦେବି, ପକ୍କା ମାନେ ପକ୍କା ଦେବି। ଏମାନେ ଯେହେତୁ ଏମାନେ ସପୋର୍ଟ କରୁଛନ୍, ତ ଆଗକୁ ଯଦି ସକ୍ସେସ୍ ହେବି ତ ଇନ ମୁଇଁ ଏମାନଙ୍କୁ ପ୍ରମିସ କରୁଛି, ଯାହାହେଲେ ଏମାନଙ୍କ ମନ ପସନ୍ଦର ଗୋଟେ ବଡ଼ ନାଇଁ ହେଲେ ବି ଛୋଟ ଗିଫ୍ଟ ଦେବି। ହଁ କି ନାଇଁ? ହଁ, ପ୍ରମିସ କଲି ଆଜି ସମସ୍ତଙ୍କ ଆଗରେ ପୁରା ପ୍ରମିସ କଲି ଏମାନଙ୍କୁ ଦେବି। ହଁ, ବିଚରାର ମୁହଁ ଶୁଖିଗଲା। ନାଇଁ ଦୁଃଖ କର। ଯେହେତୁ ଏମାନଙ୍କୁ ପୁରା କହିଥିଲି ଯେ ମୁଇଁ ଗିଫ୍ଟ ଦେବି, ଏଇ କଥାଟା ଆଶାଟା ଦେଇକି ଏମାନଙ୍କୁ ପୁରା ମନ ଖୁସି କରେଇଥିଲି। ଦେଖିଲାକୁ ହେଥିରୁ ଗୋଟେ ଛୋଟିଆ ଆଳୁ ଆଉ ଲଙ୍କା ବାହାରିକି ଏମାନଙ୍କର ମନ ଦୁଃଖ ହେଇଥିଲା। ତ ଏମାନଙ୍କର ଫେନ୍ ମାନେ ବେଶୀ ବଡ଼ ଗିଫ୍ଟ ଦେଇ ନାଇଁ ପାରେ, ଜଷ୍ଟ ଛୋଟିଆ ଜିନିଷ ଦେବି। ତ ଏଇ ଚକୋଲେଟ୍ ଦେଇକି ଏମାନଙ୍କ ମନ ଖୁସି କରେଇବି। ନିଅ। ଏବେ ଟିକେ ହେଲେ ଖୁସି ହେଇଯାଅ, ଯେବେ ମୁଇଁ ପାରବି ଦେବି ଗିଫ୍ଟ। ଟିକେ ଖୁସି ହେଇଯାଅ, ବାଏ କରିଦିଅ ଆଉ ଜୟ ଜଗନ୍ନାଥ କହିଦିଅ। ବାଏ ବାଏ, ଜୟ ଜଗନ୍ନାଥ।